ອແມ່ນ້ຳເຈົ້າພະຍາທີ່ວິວສວຍຂະໜາດນີ້ ບອກເລີຍວ່າຕ້ອງມາສັກຄັ້ງ. ວັນນີ້ບຸກມາລ່ອງເຮືອກັບອລັງກາຄຣູສ ຂຶ້ນເຮືອທີ່ທ່າເຮືອໄອຄອນສະຫຍາມເລີຍ. ລາຍອາຫານຄືມີໃຫ້ເລືອກເຍອະມາກ ທັງອາຫານໄທ ແລະ ນານາຊາດ. ໃຄຊອບສະໄຕໄຫນເລືອກຕັກເອງໄດ້ເລີຍ. ອາຫານຄືເຍອະມາກຈິງໆ ແບບເລືອກໄມ່ຖືກ ແລະ ໜ້າທານມາກ. ມີທັງອາຫານຫຼັກ ແລະ ຂອງຫວານໜ້າກິນມາກເລີຍ. ໄຮໄລສ່ວນຕົວທີ່ບຸກຊອບມາກໆ ຄືແຊລມອນຊາຊິມິ, ກຸ້ງເນັ້ນໆ ແລະ ຫອຍສົດໆ, ຊີຟູດແບບຈັດເຕັມເຕີມໄດ້ໄມ່ອັ້ນ. ລະຫວ່າງທີ່ເຮົາຮັບປະທານອາຫານ ແລະ ລ່ອງເຮືອມີໂຊໃຫ້ດູດ້ວຍ. ມີທັງການສະແດງ ແລະ ດົນຕີໄມ່ມີເບື່ອ. ຟີລແບບກິນໄປດູວິວໄປ ລົມເຢັນໆພັດມາ ຟີລມັນຄືແບບດີມາກ. ອີກຢ່າງທີ່ຊອບມາກໆ ຄືເຮືອລ່ອງຜ່ານສະພານຂ້າມແມ່ນ້ຳເຈົ້າພະຍາ. ເປັນອີກໂມເມັນທີ່ສວຍມາກ ຕ້ອງຫຍິບກ້ອງຂຶ້ນມາຖ່າຍເລີຍ. ອາຫານອະລ່ອຍ ບັນຍາກາດດີ ຄົບໃນທີ່ດຽວເລີຍ. ໃຄກຳລັງມອງຫາດິນເນີແບບພິເສດ ບຸກແນະນຳໃຫ້ມາລອງດິນເນີບຸບເຟລ່ອງເຮືອກັບອລັງກາຄຣູສ. ບອກເລີຍວ່າຈົບຄືນນີ້ຟິນມາກ ແຮັບປີ້ສຸດໆ.